ດົນແລ້ວທີ່ບໍ່ໄດ້ຈອດຫາງສິງໃຫ້ເບິ່ງ. ມື້ນັ້ນເພິ່ນເຮັດໄປ ເພິ່ນບອກວ່າ ຍາຍຈອດຫາງສິງໃຫ້ຂ້ອຍເບິ່ງແດ່ ຂ້ອຍເຮັດຈັ່ງໃດຂ້ອຍກໍປວດຫົວ ເພິ່ນວ່າ ຂ້ອຍເຮັດບໍ່ໄດ້ ເພິ່ນວ່າ. ໃຫ້ສັງເກດງ່າຍໆ ກໍຄືນີ້ ອັນແລກກັບອັນສຸດທ້າຍນີ້ມັນລົງເສັ້ນດຽວກັນ ນີ້ມັນຊິເປັນຄູ່ກັນຈັ່ງຊີ້. ແລ້ວບັດທີນີ້ເຮົາກໍລົງໄປຈັ່ງຊີ້ ສອດຂຶ້ນມາສອງຄືເກົ່ານີ້ ເອົາຊ້າສຸດໆນີ້ ມັນຊິເປັນຢູ່ດອກສີ່ເທື່ອ ມັນຄ່ອຍຈອດກັນ. ເທື່ອທີໜຶ່ງເດີນີ້ ເສັ້ນທີໜຶ່ງ ລອບທີໜຶ່ງກໍຄື ເຮົາກໍສອດລົງໃຕ້ນີ້ ນີ້ ບັດນີ້ເຮົາກໍມາສອດນີ້ແໝ ເຮົາກໍມາສອດໃສ່ໃຕ້ນີ້ ມັນຊິເປັນໃຕ້ຄູ່ນີ້ອີກນີ້ ໃຕ້ໂຕນີ້ ລົງໃຕ້ນີ້ເລີຍເດີ ສອດລົງໄປໃນເສັ້ນນັ້ນເລີຍ ສອດລົງໄປໃນເສັ້ນນີ້ເລີຍ ເສັ້ນທີສອງ. ບັດນີ້ກໍເປັນ ນີ້ ສອດລົງໄປທາງໃຕ້ເສັ້ນຕອກເລີຍ ນີ້ ຊ້າໆສຸດໆເດີນີ້ ເປັນລັກສະນະນີ້ ໃຫ້ລົງຄູ່ກັນເສັ້ນດຽວກັນ. ບັດນີ້ເຮົາກໍສອດຂຶ້ນມານີ້ເສັ້ນໜຶ່ງ ນີ້ ແລ້ວເຮົາກໍມາຂ້າມມານີ້ກໍສອງ ໜຶ່ງ ສອງ ຂ້າມມາສອງ ນີ້ ຊ້າສຸດໆເດ້ນີ້ ແລ້ວກໍສອດລົງໃຕ້ອີກຄືເກົ່າ ທີ່ເຮົາເຮັດແຕ່ລອບແລກ ຄືມັນເປັນລັກສະນະນີ້ ເຮົາກໍສອດລົງໄປ ຄືເຮົາເຮັດເທື່ອແລກນັ້ນລະ ຄືກັບເຮົາເຮັດເທື່ອແລກ ນີ້ ມັນຊິມາປ່ຽນແປງຕົງນີ້ ແລ້ວເຮົາກໍສອດຄືເກົ່າ ສອດ ນີ້ ສອດຂຶ້ນມາສອງ ຂຶ້ນມາສອງ ໃຫ້ມັນຢູ່ຕົງກາງ ເຫັນບໍ່? ຮູນີ້ ຮູນີ້ ສອງນີ້ ທີ່ເຮົາເຮັດຄືທີ່ເຮົາເຮັດເທື່ອແລກນັ້ນລະ ນີ້ ມັນກໍຈະເປັນສອງແບບນີ້ ນີ້ ບັດນີ້ມັນກໍຊິມາປ່ຽນແປງໝ່ອງນີ້ລະ ໝ່ອງທີ່ມັນຊິຈອດ ເຮົາກໍຕ້ອງຂ້າມມາເສັ້ນນີ້ ເຫັນບໍ່? ໝ່ອງເຮົາອ້າງ ມັນຊິມີເສັ້ນນີ້ເຫຼືອຢູ່ ເຮົາຂ້າມເສັ້ນນີ້ ເຮົາມາລົງໝ່ອງນີ້ ມາລົງຕົງເສັ້ນນີ້ ຄືເສັ້ນຕໍ່ໄປ ຄືກັບເສັ້ນຕໍ່ໄປທີ່ເຮົາເຮັດເທື່ອແລກ ເຮົາຕ້ອງເອົາລົງທຸກເສັ້ນ ນີ້ ຊິເປັນລັກສະນະນີ້ເດີ ນີ້ເດ້ ເບິ່ງດີໆເດີ ນີ້ນະ ຂ້າມເສັ້ນນີ້ ລົງເສັ້ນນີ້ ບັດນີ້ເຮົາກໍລົງເສັ້ນໃຕ້ອີກເດ້ ເຮົາກໍຕ້ອງລົງໃຕ້ຄືເກົ່າ ລົງໃຕ້ ໃຕ້ ໃຕ້ ກໍຄືໃຕ້ເສັ້ນນີ້ ນີ້ ເຫັນບໍ່ ນ້ອຍໆນີ້ ນີ້ ໂຕນີ້ລະ ຄືເຮົາເຮັດແບບງ່າຍໆ ກໍຄືເຮັດເສັ້ນນີ້ ເສັ້ນນີ້ ເຮົາກໍມາລົງໝ່ອງນີ້ ອັນນີ້ເທື່ອທີສາມແລ້ວ ລົງຂ້າງໃຕ້ເໝືອນເດີມ ໃຕ້ເສັ້ນຕອກເລີຍ ໃຫ້ມັນຕີຄູ່ກັນຕະຫຼອດ. ເບິ່ງດີໆເດີ ເພາະວ່າກ້ອງຂ້ອຍຖືຜູ້ດຽວນີ້ ມັນກໍຊິອອກມາເປັນແບບນີ້ຕະຫຼອດເລີຍ ທີ່ເຮົາເຮັດນະ ຊິອອກມາເປັນແບບນີ້. ໂອ້ ຕົກຮອດເລນ ນີ້ ມັນຊິອອກມາເປັນແບບນີ້ເລີຍ. ບັດນີ້ເຮົາກໍສອດ ນີ້ ມັນຊິເປັນລັກສະນະອັນນ້ອຍໆ ອັນນີ້ແມ່ນບໍ່? ເຮົາກໍງັດມັນອອກ ທຸກຄັ້ງມັນຕ້ອງມີເສັ້ນນ້ອຍໆແບບນີ້ ກໍຄືເຮົາງັດອອກ ງັດມັນອອກມາ ເພື່ອທີ່ຈະເອົາມັນເຂົ້າໄປໃໝ່. ນີ້ຈະເອົາຕົວນີ້ເຂົ້າໄປ ນີ້ເຫັນບໍ່? ນີ້ ນີ້ມັນຊິເປັນແນວດຽວກັນໝົດເລີຍນີ້ ນີ້ ຊົງມັນຊິເປັນແນວດຽວກັນໝົດ. ບັດນີ້ເຮົາກໍສອດລົງນີ້ ຕົງທີ່ມັນອ້າໆຕົງນີ້ນີ້ ໃຫ້ມັນເຫຼືອສອງ ໃຫ້ມັນເປັນສອງຕະຫຼອດນະແມ່ ເວລາເຮົາຈອດ ຄືກັບເຮົາເຮັດເທື່ອແລກນັ້ນລະ ມັນຊິເປັນສອງນີ້ເດ ແບບນີ້ເດີ. ບັດນີ້ເຮົາກໍສອດລົງຄືເກົ່າ ສອດລົງໝ່ອງນີ້ລະ ໝ່ອງທີ່ເຮົາເຮັດ ຄືເຮົາເຮັດເທື່ອແລກນັ້ນລະ ມັນຊິມາງົງກັນໝ່ອງນີ້ລະ ໝ່ອງອັນຈອດໝ່ອງນີ້ ກໍພໍຈອດອັນນີ້ໄດ້ແລ້ວ ເຮົາກໍເຮັດຄືເກົ່າ. ມັນກໍບໍ່ຢາກລົງຫັ້ນເນາະ ຂ້ອຍກໍຍາກນຳກ້ອງນຳຫຍັງແລ້ວ ບາງເທື່ອຂ້ອຍກໍບໍ່ຢາກເຮັດແບບນີ້ AI ມັນບໍ່ຄ່ອຍດັງ ຂ້ອຍເລີຍເມື່ອຍ. ນີ້ ແລ້ວກໍບັດນີ້ເຮົາກໍເຮັດແບບນີ້ແລ້ວເນາະ ເຮົາກໍໝູນກ່ອນ ຈັກຊິຂາຊິໜີບ ຈັກຊິຍາກນຳກ້ອງ. ນີ້ສອງ ສອງແບບນີ້ຄືເໝືອນເດີມທີ່ເຮົາ ຄືເຮົາເຮັດຖັກເທື່ອແລກ ມັນຊິອອກມາສອງ ພະຍາຍາມເບິ່ງສອງຕະຫຼອດ. ນີ້ມັນກໍຊິໂຜ່ຂຶ້ນມາຮູນີ້ ນີ້ ເຫັນບໍ່? ຄືກັນເລີຍ ຄືກັນກັບທີ່ເຮົາຖັກເທື່ອແລກນີ້. ບັດນີ້ເຮົາກໍຂ້າມມາເລີຍນີ້ ຂ້າມມາສອງເສັ້ນເລີຍ ບັດນີ້ມັນຊິຈົບແລ້ວເດ້ນີ້ ກໍຄືໝ່ອງນີ້ ໜຶ່ງ ສອງ ຂ້າມມານີ້ ແລ້ວເຮົາກໍມາງັດເອົາຕົວນີ້ ມັນຊິມີຕົວນ້ອຍໆຢູ່ນີ້ ຢູ່ໃຕ້ນີ້ ເຮົາງັດອອກມາເລີຍ ນີ້ ແລ້ວເຮົາກໍສຽບມັນລົງເຂົ້າໄປສີ່ຄັ້ງອະ ເຮົາເຮັດແບບນີ້ນະ ເທື່ອທີສີ່ກໍຄືເສັດແລ້ວ. ນີ້ມັນຊິເປັນໝ່ອງນ້ອຍໆ ຖ້າມັນເປັນ ມັນຊິຖືກ ມັນເປັນແນວດຽວກັນໝົດເລີຍນີ້ ຊົງຂອງມັນນີ້. ຂ້າງເທິງເຮົາກໍຊິສອດລົງຂ້າງໃຕ້ຈັ່ງຊີ້ເນາະ. ນີ້ ບາດນີ້ເຮົາກໍຈອດເກັບເລີຍເດ້ນີ້. ຍາກນຳກ້ອງນຳຫຍັງ ມັນກໍເລີຍໝູນໜ້າໝູນຫຼັງ ເຮົາກໍສອດລົງໄປເກັບເລີຍ. ພໍດີ ພໍດີຄັກຂະໜາດນີ້ກໍໄດ້. ກໍແລ້ວແລ້ວນະ ເນຍ.